ଆମର ରିଙ୍କୁ ବାବୁ ସମ୍ମାନ ସହିତ କିଛି ଟଙ୍କା ପ୍ରଦାନ କରିଥିଲେ। ହଁ। ଆଉ ସେମାନେ ଗୋଟେ ପ୍ରଶ୍ନଟେ କରିଥିଲେ। ହଁ। ତାପରେ ଇଆଡୁ ଗୋଟେ ଆମର ଦାଦା ଜଣେ ପ୍ରଶ୍ନ କରିଥିଲେ ଯେ ଯେକୌଣସି ହୋମ ଯଜ୍ଞ ହେଲେ, ହଁ, ଆମେ ଯେକୌଣସି ମନ୍ତ୍ର ପଢ଼ିଲା ସମୟରେ ଘିଅ ହଉ କି ଯାହା ଡାଲଲା ସମୟରେ ସ୍ୱାହା କରସୁଁ। ବୋଇଲେ ସେ ସ୍ୱାହାର ଅର୍ଥଟା କାଣା? ତ ଅଗ୍ନିଦେବଙ୍କର ଭାରିଯା, ହଁ, ହଉଛନ୍ ଅଗ୍ନିପ୍ରିୟା। ତାଙ୍କର ଆଠଟା ନାମ ଅଛେ, ଆଠଟା ଅର୍ଥ ଅଛେ। ଅଛେ। ତ ଅଗ୍ନିଦେବକେ ସମର୍ପଣ କରସନ୍ ତାଙ୍କର ପତ୍ନୀକୁ, ହଁ, ବୋଲିକରି ଯେକୌଣସି ମନ୍ତ୍ର ଡାଲଲା ପରେ ସ୍ୱାହା ବୋଲିକରି ତାଙ୍କୁ କୁହାଯାଏ। ସମର୍ପଣ କରସନ୍ ଅଗ୍ନି ଦେବତାକେ। ହଁ। ତାଙ୍କର ପତ୍ନୀଙ୍କର, ଅଗ୍ନିଦେବଙ୍କର ଭାରିଯାଙ୍କର ଅର୍ଥ ହଉଛି ସ୍ୱାହା। ହଁ। ତେଣୁ କରିକରି ସମର୍ପଣ କଲା ସମୟରେ ସ୍ୱାହା ବୋଲିକରି କୁହାଯାଏ। ସେ ମନ୍ତ୍ର ଉଚ୍ଚାରଣ କରସନ୍। ହଏ ଗୋ। ତାପରେ ଆମର ଦାଦା ଗୋଟେ କଥା ପଚାରିଥିଲେ, ହଁ, ଯେ ଆଜିକାଲି କଲି ଯୁଗରେ କଲି ଯୁଗରେ କୁକୁରମାନେ ବାର ଲୋକ ଦେଖଲା ସମୟରେ ସେମାନେ ପ୍ରେମ ସମ୍ପର୍କ ରଖସନ୍। କାହାର ଅଭିଶାପରେ ସେମାନେ ପ୍ରେମ ସମ୍ପର୍କ ରଖସନ୍, ସେ କଥା ବୁଝେଇ କରି କହିଦେମା। ତ ମୂଳରୁ ହିଁ କହେମା ବୋଇଲେ ସମସ୍ତେ ବୁଝି ପାରବାରେ। ଇଟା ଖରାପ କଥା ନୁହେଁସେ କି ଅସମ୍ମାନ କଥା ବି ନୁହେଁସେ, ଇଟା ହଉଛି ଶାସ୍ତ୍ର କଥା। ହେ ଶୁଣ ଶୁଣ ସୁଜ୍ଞଜନ, ଦେଇଣ ମନ ହୋ, ଶୁଣ ଶୁଣ ସୁଜ୍ଞଜନ। ବୁଝାଇ କହିବି ତତେ, ବୁଝାଇ କହିବି ତତେ ପୁରାଣ ଜ୍ଞାନ, ଶୁଣ ଶୁଣ ସୁଜ୍ଞଜନ। ଦେଇଣ ମନ ହୋ, ଶୁଣ ଶୁଣ ସୁଜ୍ଞଜନ। ଆଗୋ ସ୍ୱର୍ଗପୁରେ ଦେଖ ଜାଣ, ନୀଳଗିରି ଦାସୀ ପୁଣ। ଇନ୍ଦ୍ରର ସଭାରେ ଜାଣ, ନଳିନୀ ଦାସୀ ପୁଣ। ରହିଥିଲା ସେ ଠାବକୁ, ରହିଥିଲା ସେ ଠାବକୁ, ଦେଖ ସେ ଶୁଣ, ଶୁଣ ଶୁଣ ସୁଜ୍ଞଜନ, ଦେଇଣ ମନ, ଶୁଣ ଶୁଣ ସୁଜ୍ଞଜନ। ତ ସ୍ୱର୍ଗପୁରେ ଦେବରାଜ ଇନ୍ଦ୍ରଙ୍କର ସଭାର ନାମ ହେଉଛି ସୁଧର୍ମା ସଭା। ତ ସୁଧର୍ମା ସଭାରେ ଅନେକ ନର୍ତ୍ତକୀମାନେ ରହିଥିଲେ। ରମ୍ଭା, ଉର୍ବଶୀ, ମେନକା, ତ ଏଇଟା ହଉଛି ମୁଖ୍ୟ ନର୍ତ୍ତକୀ। ହଁ। ତାଙ୍କର ସଙ୍ଗରେ ଆଉ ଗୋଟେ ନର୍ତ୍ତକୀ ଥିଲେ, ହଁ। ତାଙ୍କର ନାମ ଥିଲା ନୀଳୟିନୀ। ହଏ ଗୋ। ତ ନଳୟିନୀ ଯେତେବେଳେ ଇନ୍ଦ୍ରର ସଭାରେ ନୃତ୍ୟ କରୁଥିଲେ, ତ ସେ ଜନ୍ମରେ ନଳୟିନୀଙ୍କର ପତି ଗୋଟେ ରୋଗୀ ଲୋକଟେ ଥିଲେ। ତ ତାଙ୍କୁ ପ୍ରେମ ସମ୍ପର୍କ କରବା ଲାଗି ତାଙ୍କର ଟିକେ ବି ଇଚ୍ଛା ନାଇଁ ଥାଏ। ହଏ ଗୋ। ତ ସେଇ ସମୟରେ ନଳୟିନୀ ଘୋର ତପସ୍ୟା କରିଥିଲେ ମହାଦେବଙ୍କୁ। ହଁ, ହଁ। ଆଗୋ ତପସ୍ୟା କରିଲେ ପୁଣ ମହାଦେବକୁ ସେ, ତପସ୍ୟା କରିଲେ ଜାଣ ଦେବ ଦେବଙ୍କୁ ଯେ ପୁଣ। ମହାଦେବ ଆସି ଦେଖ, ମହାଦେବ ଆସି ଦେଖ, ବର ଯାଚି ଦେଲେ ହୋ, ଶୁଣ ଶୁଣ ସୁଜ୍ଞଜନ, ଦେଇଣ ମନ ହୋ, ଶୁଣ ଶୁଣ ସୁଜ୍ଞଜନ। ତ ତାଙ୍କର ପତି ସତୀର ପ୍ରେମ କେଭେ ବି ସେମାନେ ଲାଭ ନାଇଁ କରିପାରୁଥିଲେ, ନଳିନୀ ନର୍ତ୍ତକୀ। ହଁ, ହଁ। ତ ମହାଦେବଙ୍କୁ ଘୋର ତପସ୍ୟା କଲେ। ହଏ ଗୋ। ମୁଇଁ ତ ଇ ଜନ୍ମରେ ଜନ୍ମ ହେଇକରି ମୋର ଜନ୍ମଟା ବୃଥା ହେଇଗଲା ପ୍ରଭୁ। ହଁ। ମୁଇଁ ପତିର ସୁଖ ନାଇଁ ପାଇଲି। ହଁ। ମତେ ଏନ୍ତା ବରଟେ ଦିଅ ଯେ ମୋର ଗୁଟେ ପତିର ପାଞ୍ଚଟା ଗୁଣ ଥିବା ଭାଇ। ହଁ, ହଁ। ତ ମହାଦେବ ଖୁସି ହେଇକରି ତାଙ୍କୁ ବର ଦେଲା ସମୟରେ କହିଲେ, ଜଣେଙ୍କର ଦେହରେ ପାଞ୍ଚଟା ଗୁଣ କେଭେ ବି ନାଇଁ ରହେ। ତ ମୁଇଁ ତତେ ଆଶୀର୍ବାଦ କରୁଛେ, ଆର ଜନ୍ମରେ ତୁଇ ଯେତେବେଲେ ଜନ୍ମ ହେବୁ, ହଁ। ତୁଇ ପାଞ୍ଚଟା ପତି ଘିନି କରି ତୁଇ ସୁଖରେ ରହିବୁ ବୋଇଲେ। ପାଞ୍ଚଟା ପତି ଏକା ପାଇବୁ। ତ ସେ ପୂର୍ବ ଜନ୍ମର ନଳିନୀ ଦାସୀ ହଁ ଗୋ। ଦ୍ୱାପର ଯୁଗରେ ଦ୍ରୌପଦୀ ହେଇକରି ଜନ୍ମ ହେଲା। ହଁ, ହଁ। ଆଗୋ ଦ୍ରୌପଦୀ ନାମରେ ଜାଣ ଜନ୍ମ ହୋଇଲେ ପୁନ। ଦ୍ରୌପଦୀ ନାମରେ ଜାଣ ଜନ୍ମ ହୋଇଲେ ପୁନ। ସ୍ୱୟଂବର କାଲେ ଦେଖ, ସ୍ୱୟଂବର କାଲେ ଦେଖ, ବିବାହ କଲେ ପୁନ ହୋ। ଶୁଣ ଶୁଣ ସୁଜ୍ଞଜନ, ଦେଇଣ ମନ ହୋ, ଶୁଣ ଶୁଣ ସୁଜ୍ଞଜନ। ତ ଦ୍ରୌପଦୀ ଯେତେବେଲେ ବର ପାଇଥିଲା ମହାଦେବଙ୍କ ଠାରୁ, ମୁଇଁ ଯଦି ପାଞ୍ଚଟା ପତି ଯଦି କରମି, ହଁ। ବୋଇଲେ ସାରା ସଂସାର ଲୋକ ତ ମତେ ଅସତୀ, ବିଟପୀ, କଲଙ୍କିନୀ ନାରୀ ବୋଲି କହବେ। ହଏ ଗୋ। ମୁଇଁ କାଣା ସତୀ ସ୍ତ୍ରୀ ହେଇକରି ରହିବି ବୋଲି କହି ଯେତେବେଲେ ମହାଦେବଙ୍କୁ ଜଣାଲା ନଳିନୀ, ତ ମହାଦେବ ତାଙ୍କୁ ଗୋଟେ କଥା କହିଥିଲେ। କେନ୍ କଥା? ଯିଏ ଯଦି ପାଞ୍ଚଟା ପତି ଭିତରେ ଯିଏ ଯଦି ପ୍ରେମ ସମ୍ପର୍କ କରବା, ବୋଇଲେ ସେଇ ସମୟରେ ତାର ଚପଲଟା ତାର ବାଟ ଦୁଆରେ ଛାଡ଼ି ଦେଇକରି ଯିବା। ଆଉ ତାଙ୍କର ସାଙ୍ଗେ ପ୍ରେମ ସମ୍ପର୍କ କଲା ସମୟରେ କାହାର ବି ଦୋଷ ନାଇଁ ରହେ, ଆଉ ତୁଇ ପ୍ରକୃତ ସତୀ ସ୍ତ୍ରୀ ହେଇକରି ରହେ ବୋଲିକରି ଆଶୀର୍ବାଦ କରିଥିଲେ ମହାଦେବ। ତ ଯେତେବେଲେ ଯଜ୍ଞରୁ ଜନ୍ମ ହେଇଥିଲେ ଯାଜ୍ଞସେନୀ, ହଁ। ତାଙ୍କର ନାମ ହଉଛି ଦ୍ରୌପଦୀ। ତ ଦ୍ରୁପଦ ରାଜା ଗୋଟେ ସ୍ୱୟଂବର ନିର୍ମାଣ କଲେ। ତାଳ, ସାତ ତାଳ ପର୍ଯ୍ୟନ୍ତ ଗୋଟେ ଖମ୍ବ ନିର୍ମାଣ କଲେ। ହଏ ଗୋ। ଆଉ ଖମ୍ବର ଉପରେ ଗୋଟେ ଚକ୍ର ବୁଲୁଥାଏ। ସେ ଚକ୍ରର ନାଁ କେନା ଗୋ? ସେ ଚକ୍ରର ନାମ ହଉଛି ରାଧା ଚକ୍ର। ରାଧା ଚକ୍ର। ଚକ୍ର ଉପରେ ଗୋଟେ ମାଛ କିନ୍ଦୁରୁଥାଏ। ହଁ। ସେ ମାଛ କେ ମାଛ? ସେ ମାଛ ହଉଛି ରୋହି ମାଛ। ତ ମାଛର ଏଁଖକେ ଏଁଖ ଯଦି ଯେନ୍ ବୀର ସରଲ ଯାବା, ବୋଇଲେ ଦ୍ରୌପଦୀଙ୍କୁ ବାହା ହେଇପାରବା ବୋଲିକରି ଏଟା ସ୍ୱୟଂବର ରଖାଯାଏ। ହଁ, ହଁ। ତ ଦ୍ରୌପଦୀ ଯେତେବେଲେ ଅର୍ କିଏ କିଏ ମାରି ପାରିଥିଲେ ଜାଣିଛ? କିଏ, କିଏ? ସ୍ୱର୍ଗପୁରେ। ଠିକ ଅଛେ ନା, ହେନୁ କହ। ହେନୁ କହ ନା ଗୋ, ଶୁଣି ହଉଛେ ନା। ହେନୁ କହ ନା, ଶୁଣି ହଉଛେ। ଉତ୍ତର ତ ଦଉଛେ, ଶୁନ ତ। ଶୁନଲେ ତ ହେବା। ଗୁନ୍ଦଲୁଛ କାଁ କରି? ନନିଲା। ହଁ। ତ ସ୍ୱର୍ଗେ ଯେ ଶଚୀପତି ଇନ୍ଦ୍ର, ହଏ ଗୋ। ପାତାଲେ ବାସୁକୀ ସର୍ପ। ସର୍ପ। ମର୍ତ୍ତ୍ୟପୁରେ ବୀର ପାଣ୍ଡବ ଅର୍ଜୁନ। ଅର୍ଜୁନ। ଯେନ୍ତା ସରକେ ଉଠିକରି ତଲକୁ ଯେ ଦୃଷ୍ଟି, ଉପରକୁ ଯେ ମୁଷ୍ଟି। ମୁଷ୍ଟି। ତଲକେ ଦେଖିକରି ଯେତେବେଲେ ପାନି ଛେରାକେ ଦେଖିକରି ମାଛର ଏଁଖକେ ଏଁଖ ମାରି ଦେଇଛନ୍। ହଁ। ସେ ଦ୍ରୌପଦୀଙ୍କୁ ବାହା ହେଇଥିଲେ। ହଏ ଗୋ। ତ ଦ୍ରୌପଦୀଙ୍କୁ ପାଞ୍ଚ ପାଣ୍ଡବ ଯେତେବେଲେ ଘରକେ ଆଣୁଛନ୍, ହଁ। ମାତା କୁନ୍ତୀ ସେ ସମୟରେ ରନ୍ଧା ବଢ଼ା କରୁଥିଲେ। ତ ସେଇ ସମୟରେ ମାତା କୁନ୍ତୀକୁ ପଞ୍ଚ ପାଣ୍ଡବ କହିଲେ, କାଣା? ଯେ ଆମେ ଗୁଟେ ଜିନିଷଟେ ଆନିଛୁ ମା। ହଁ। କେନ୍ତା କରମୁ ବଏଲେ? ହଏ ଗୋ। ତ ମାତା କୁନ୍ତୀ କାଁ ବଏଲେ? କାଣା କହେଲେ? ସବୁଦିନ ପରି ଇ ଯେନ୍ ଜିନିଷଟା ଆନିଛନ୍, ତମେ ପାଞ୍ଚ ଭାଇ ବାଣ୍ଟି କରି ଖାଇଦିଅ ବଏଲେ। ହଁ, ହଁ। ମାଙ୍କର କଥାକେ ତ ପଞ୍ଚ ପାଣ୍ଡବ କାଟି ନି ପାରନ୍। ଅର୍ଜୁନ ସିନେ ସ୍ୱୟଂବର କରିକି ଆଣିଥିଲେ। ହଏ ଗୋ। ତ ମା କୁନ୍ତୀ କଥାକେ ନେଇ କାଟି କରି ପାଞ୍ଚଟା ଭାଇ ଦ୍ରୌପଦୀଙ୍କୁ ପ୍ରେମ ସମ୍ପର୍କ ବେଲେ ବିବାହ କରିଥିଲେ। ହଁ, ହଁ। ତ ସେଇ ସମୟରେ ଦିନେକର ଘଟଣା, କାଣା ହେଇଛେ? ଗୁଟେ ବଡ଼ ଭାଇ ପ୍ରେମ ସମ୍ପର୍କ କରବା ଲାଗି ସେ ଦ୍ରୌପଦୀଙ୍କର କକ୍ଷକେ ଯାଇଥିଲେ। ହଏ ଗୋ। ତ ସେଇ ସମୟରେ ତାଙ୍କର ଚପଲକେ ବାଟେ ରଖିକରି ଯିବାର କଥା। ହଁ, ହଁ। ମହାଦେବଙ୍କର ଆଶୀର୍ବାଦ ପଡ଼ିଛି। Signal, signal. ତ ସେ ଚପଲଟା ଯେତେବେଲେ ବାଟେ ରଖିକରି ତାଙ୍କର ସାଙ୍ଗେ ସମ୍ପର୍କ ରଖବାର ଲାଗି ଯାଇଛନ୍, ହଁ। ସେଇ ସମୟରେ ଗୁଟେ କୁକୁରଟା ସେ ଚପଲକେ ଉଠେଇ କରି ନେଇଗଲା। ହଏ ଗୋ। ତ ଆଉ ଜଣେ ଭାଇ ଆସିଲା ଯେ ଚପଲଟା ନେଇନ। ହଁ, ହଁ। ଦେଖଲା ଯେ ଆଜି ତ ଦ୍ରୌପଦୀର କକ୍ଷରେ କିଏ ନେଇନ, ମୁଇଁ ଯାଇ ସେ ପ୍ରେମ ସମ୍ପର୍କ ରଖବି ବଏଲେ। ହଏ ଗୋ। ତ ଦ୍ରୌପଦୀ ଲଜ୍ଜା ହେଇଗଲେ। ହଁ। ଆଉ ତମେ ତ ଜାଣିଛ ଯେ ବାଟରେ ଚପଲ ରଖାଯାଇଛି, ତମେ କାଇଁ ହେଲା ଯେ ମତେ ହିନିସ୍ତା କଲ ବୋଲିକରି ଯେତେବେଲେ ପ୍ରମାଣ କଲେ ଯେ ଗୁଟେ କୁକୁର ଛୁଆଟା ଚପଲକେ ବେଟି ନେଇଛି। ହଁ। ତ ସେଇ ମା ଦ୍ରୌପଦୀ ଅଭିଶାପ ଦେଇଦେଲେ କୁକୁରକୁ। ହଁ। ମତେ ଯେନ୍ତା 12 ଲୋକର ଲଗେ ତୁଇ ହିନିସ୍ତା କଲୁ, ତତେ ବି ମୁଇଁ ଅଭିଶାପ ଦଉଛେ। ହଁ, ହଁ। ତୁଇ ବି 12 ଲୋକର ଲଗେ ହିନିସ୍ତା ହେବୁ। ହେବୁ। ବୋଲିକରି ଅଭିଶାପ ଦେଇଥିଲେ ସେ କୁକୁରକୁ। ହଁ। ଆଗୋ ଏହି ପରି ଜାଣ ଜାଣ ପୁରାଣର ବିଧାନ। ହେ, ହେ। ପୁରାଣର ବିଧାନ, ଭୁଲ ଥିଲେ କ୍ଷମା କର, ଭୁଲ ଥିଲେ କ୍ଷମା କର ସଭାର ଜନ ହେ। ଶୁଣ ଶୁଣ ସୁଜ୍ଞାଜନ, ଦେଇଣ ମନ ହେ, ଶୁଣ ଶୁଣ ସୁଜ୍ଞାଜନ। ନାନୀ ଲୋ, ଇହାଦେ ଆମେ ଘରକେ ଯିବାର ସମୟ ହେଇଗଲା। ହେଲାନ। ଘରକେ ଯିମା। ହଁ। ଆଗୋ ଇ କରଞ୍ଜ ପତର କଲା, ଆଗୋ କରଞ୍ଜ ପତର କଲା, ରାଧା କୃଷ୍ଣ ଲୀଳା ଆରମ୍ଭ।